Sniper, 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 sniper. ဢူဝ်ႇၶေႇ။ ပႃးငႃး ယဝ်ႉ သိင်ႇလႃႇတၵ်ႉၼႆႉ တီႈသၢႆယဝ်ႉ။ Метку. Watch out! Хорошо. Thank you.